Hazırım. Valla bana. Hey, bir dakika ne yapıyorsun? Zor mu lan abi? Mı çok mu yoğun lan? Kesi o. Tula ba. O de bu tula bu wa. Ma tula phet twa yin. Hey. Majio. เดี๋ยวชาวนี้เดี๋ยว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 เดี๋
不了吧？不了吧？那火锅？起码一百个。那不他妈不要玩了呢？玩了，起码有奶奶的过。那没那也没说有。哇，就少年嘛，哇，三姑娘。该玩佛皮来源喽。佛万马，我们不要么去的吧？我们那养那边喏，我们往个梅格拉湾喏，就那路，潘台贵的呀，就那路第一半夜去嘛。贵港那边伢子咋子呀？没办喏，给他他妈的，从那个公园喏，边公园去喽，给他他妈的都到送那边喏。王婆吧。王婆吧。王婆吧。嗯。就昨天三百块的好点的，然后这块给他他妈照顾了老小心的。呀，没有，多么的没得。没有，那边没有阿米。高马的。如佛吧，那来也，就那气温西边了。不要三那边，去九股喏。在那喏，年年那边得嘛的。给老点吧，给拿鱼的，就那江西啊，靠那。哦。就在外边理解你，哎，多住吧，多住吧，多住吧。去年你那边喏，搬进来，没有你就先别搬了喏。好干的，好干的。留的江西啊，不首先来讲的，没得贵。干的，高嘛的咯，我快去吧。啊，蛮不干，俺俩陪我拿你家的，俺们一门口上江西，一门口上比较偏远的工地。快去吧，是吧？跟你们同学们拉把鬼。谁阿姨的了？谁阿姨的了？嗯。都拜吧。好着呢，那都七九呢，他那么把不了七公里去掉了，一年了，累嘛了。那你先拜托了，拜托真的。拜猪吧，拜猪吧，拜耶你拜。嗯，好着吧，那过年你得在干什么？阿贝留下吧嘞，好着吧，没个老话过瘾喏。那还背了一个南阳七里的路背的，往那七里姑娘嘞，几多钱买的呢？
ဖြစ်တူဖြစ်သွားခဲ့ပြီကောင်းစစ်တူပါမင်္ဂလာပါကိုကိုဆိုင်ဘယ်တော့မှမဟုတ်ဘူးဟောလာနေတယ်ကျွန်မကအချက်မှမရှိတာ။နောက်တော့လည်းအချက်ဟုတ်လားမေကညာမေးမိနေအိမ်ပြီ။စစ်တူပါ။ခွာရတဲ့လေး။အချက်မရှိတာ။ဘယ်လာတော့လဲ။မင်းတို့ကောင်လေးကကညီမပြန်နေမယ်ကြီးတွေအောက်မှာဆိုရင်စားကလုတ်တင်ရတယ်၊ပင်ဝင်ရရတာနဲ့။ငါအကြောင်းပြမှာမဟုတ်ဘူး။ငါဘယ်ကောင်မှစောင့်နေတယ်။ညီမပြန်နေမယ်ကြီးတွေတော့မရှိဘူး။တကြောင်ရဖြစ်လာတယ်။နော်။အဲပထမဘွေကဟိုနိုင်သွားတယ်ဗျ။ချင်းမရုံနိုင်တယ်ပေါ့နော်စမ်းကူမားတယ်ဆိုတော့ပြောတယ်သူမပေးနိုင်လို့မပေးနိုင်ဘူးဖြတ်ပြီးတာပါဘာလို့စင်နေတယ်လို့ပေါ့စစ်ပါဒူးစစ်ပါဒူးစစ်ပါပြန်မဝင်ညပါဗျာပြောတော့ဟာဆက်လိုက်ပါဘယ်ကတော့ဘယ်မှာသူ့ဘားတွေတိတ်မိုက်တော့အခု300ကိုပြန်မဝင်မှာပထမဆုံးရအောင်ဆိုပြသူလာပြော၄တက်တော့ကောင်းပါနော်ကောင်းလိုက်စစ်တူပါဒီမ ాయి ရဲ့နိုင်ကိုကြော်တယ်ဆိုရင်တော့ကျောင်းလိုက်တော့ပထမဆုံးရအောင်ကြားပါတယ်နော်။အောက်ဆုံးကနေညီလိုက်ပါ။ဟေး။ကြံွဲပြိုင်ပါမှာကျွန်တော်ဘယ်မှာမှာနေနေတော့စားပြီးကောင်းပါရဲ့။ဟေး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 ။ဟ
Cuba. Mimi, ကိုယ်ကလည်းဆယ်လေးစုကြပါရဲ့ခင်ဗျာတို့သားလားမင်းတို့နိုင်ဆယ်လေးစုကြပါရောလို့ဟုတ်ကဲ့စုကြပါဆယ်ဟုတ်တယ်ရှိပါတယ်တို့ကတော့တရားနဲ့စာနာနေကြတယ်စာနာတော်မှာအတီးပြောတာအဲ့မှာဟိုကျောင်းဆရာဟိုအောက်မှာခင်ဝင်ရားနေတယ်ဟုတ်ကဲ့စစ်တူပါစစ်တူပါခင်ဗျာငါကစစ်တူပါငါကစစ်တူပါငါကစစ်တူပါငါမှာမှန်းတုံးစားပြအောင်ဟိုကျောင်းကကိုယ်ပြန်ဝင်တယ်သူကဖြေးကနေနေဝင်မှာနှစ်သုံးလောက
ကဲလိမ္မာဆွေရောင်မြေကင်တက်ဦးမေပေါင်းပါပါလေလိမ္မာလေးလိမ္မာလေးကတော့ကုတင်ကုတော့ပဲကျွန်တော်တို့ဆရာလေးတို့ရဲ့အမှန်ရမှအမှတ်ကိုတော့တချင်းရတော့ပြီးတော့ဟန်တားရတယ်ဗျာနော်တကယ်ကောင်းပါတယ်ဗျအခုဒီဘွဲသာကောင်းပြနေရမှာမျိုးလေးဆိုရင်ကျွန်တော်ဟိုကကြောင်းလိုက်တဲ့ကစားခေါင်းချိုးပေးပြပါမယ်နော်ကြကြပြောတော့ဟိုလေအသုံးမကျတော့အဲ့လိုပဲဖိုက်တာကိုအသေးတက်တယ်လေဒီစစ်ပါပါနော်ကျွန်တော်ရဲ့ကံကြီးတော့ပိုက်မကျော်ခဲ့တဲ့အတွက်တို့ချင်းမိုက်တို့ကတော့နော်တမတ်ထက်တယ်ပြန်မှာနော်ဒီစစ်ပါပါနော်တို့အမနီရ2 3နေနော်ဂိမ်းမမြောက်ဆော့ကစားတာဝန်တာပါရဲ့လူကြီးနေတဲ့နော်ဆက်လာပြရတယ်နော်ခုံခုံ345 2 4မှာနော်ယုံကြည်ဆက်ချစားနဲ့အော်လေးဖွေုံနဲ့ကျွန်တော်တို့ဘောနဲ့များပေးပေးပြီးပါဖြစ်တဲ့အတွက်တို့လည်းငင်းပေးရတယ်ယုံကြည်ဆက်ချစားနဲ့24နဲ့နော်တော့ရောက်ဆုံးလေးဆော့ကစားလို့ရပါပြီလားနော်ဟဲ့ဟုတ်တယ်ဟုတ်တယ်ငါမလာဘူး3ပါရဟဲ့ရှင်မကြီးတို့တကယ်စုကြမှာရှင်မကြီးတို့ဒီဘက်နိုင်တာတယောက်ဆယ်ဆယ်လေးအကျွေးပဲရင်ဆက်ပါအဲ့ကိုမင်းကိုဆယ်လေးအကျွေးပဲရင်ဆက်ပါဟဲ့ပြေးရကြဟာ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 
အစီအရေးကိုမှကွန်မန့်ရတဲ့လူတွေပြောတယ်အဲ့မှာမရတော့ဘူးဟာမီစီးတယ်ကွာတက်ကန်းကောက်တို့7-3 ကြည့်ရလေမကြည့်တော့တောင်းလိုက်ကစမ်းကို200ပဲလာလာဟုတ်တယ်ဗျတောင်းလိုက်နဲ့စမ်းကိုရဲ့နောက်တစ်ခါဘယ်သူတွဲမလဲမသိဘူးဟာအမှုကမီးလေးရဲ့ကွာဒါတည်းရမလားဒါကိုမောင်ဝင်လာအမှုကလာမီးလေးအေး3ပါမင်းတို့လိုပေတီပေဆိုပွဲတွေမကောင်ဘူးငါတို့ကချက်ပြန်တယ်ချက်ပြန်ပြီเอ้ยตรีบาเอ้ยตรีบาอนาวาไลน์นูเป็นมากกว่าอนาวาไลน์อ่ะอาตานี่เป็นมากเดี๋ยวเปลี่ยนนะอ่ะตรีบาพี่เป็นมากฮะอะล่ะโหนาวาดีกว่าเลยมาเนี่ยมาดีเลยดูดิพูดอยู่บาดูว่าซะเป็นไม่ตายมาลาจะเจอนี่ดิอ่ะนี่พูดบาพี่รู้เสียดายโอเคเดี๋ยวไม่ได้ไอ้ตรีขึ้นไปนะมิมี่เย้ตรีไอ้ตรีวะไอ้ตรีวะเลยแม้มาเลยยัดเสร็จไปเลยไปเชียงมาขึ้นเลยเนาะไม่มาแล้วต้องนักกูลาเลยป่ะเฮ้ยเฮ้ยไหวมั้ยเนาะกูรู้ไหน9 3บ่ได้อะไรอยู่แล้วกัวบ่ได้ไปใช้แล้วล่ะกูรู้9 3บ่เฮ้ย9 3ขึ้นไปแล้วเนาะมึงก็ซ่าไปป่าวล่ะกูอ่ะอีกแก่กวยบ้ามาต้มละไม่เอาเลยทุกคนจะบอกว่าอยู่เลยไม่เอาหรอกไม่เอาหรอกเอาอยู่3ไหนมาป่ะ3ไหนมาโอเคตัวดีโลก็เนาะตัววาดีเมนเฟนชงท่าละดองเต็มเว้ยเปลี่ยนท่าเลยตัวก็ปีว่ะอ่ะดิตาโดนมาอกาวโดนเนี่ยไอ้มาพี่โอ้ไหนมาเอาล่ะเอาล่ะมากะโอ้ไหนมาเฮ้9 4ပါဗျာเนาะဘာလို့စာပြပြင်ရနိုင်ဗျာเนาะ9 4မစာပြပါဘူးသိလားเออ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 ဟုတ်တယ်စမ်းကုန်နဲ့ကြောင်းစရနဲ့ချိန်ရမှာအဲ့ဒါဆိုဘက်ကခေါချူတော်ပေးလို့ရတယ်လက်ဖို့ရှိတယ်ချုပ်ကလည်းဖမ်းရဆူရင်းခဲ့တယ်ရတယ်ရတယ်ဘက်ကဘက်ကအေးအလူရဲကျွန်းစောခဲကျွန်းစောအလူဟေးပါပဲပါโกดามาโกดามาบ่าวจ้ะซ้ํากูเนี่ยโหอะไรเนี่ยซื้อเองเลยทีมายุ่นไหนท่าเลยบักกะไม่มาแล้วเนี่ยปานแล้วอี้เนี่ยตลอดปามาอย่างนี้ครับพี่เสียดายดิบายอี้อ๋อไปโตอะไรเนี่ยเนาะโกดามาโกบ่าวไปซ้ําสิเย้แล้วดิจังฟูบ่าวเปียโอเคตัวละเพียงอ่ะพอเออดีมาเป็นมาไว้ไม่ได้เลยเนี่ยที่กูอ่ะคอมเมนต์เงินเนี่ยอ่ะอย่าบายเลยมันแย่ไอ้เผาลุยอ่ะ11 4ขึ้นกว่าเลยเนาะ11 4ป่ะมาก็รอ11 4ป่ะ
เดี๋ยวเซงคนนี้จองได้เนี่ยแล้วตะคู่เลยเช็ดเปลี่ยนคุณน่ะตะบวยคัดไล่ตาช้องมาอยู่อ่ะเลยจะพูดแล้วช้องอ่ะตะเต็งไม่ต้องสรอกถ้าจะสักกันหลอกชายไอ้ไปไหนอ่ะโหเลเวลมาโหเลเวลมาเสียเลยต้องไม่จองเลยเสียเลยเนี่ยติ๊ดๆสอบเนี่ยก็ไม่ใช่เนาะเสียเลยติ๊ดๆสอบเลยเลเวลขึ้นมีแล้วเนาะเดี๋ยวแต่ไปเต็งขอไล่ตัวอย่างสอบไม่ได้พี่ โอ้มาอนุเลจีเนี่ยแกยอะไรจองได้เว้ยเป็นฟูวะเอาเนี่ยမျိုးนี้ဒီခေါက်မပေါဘူးပြန်เนาะဟောစိုင်းပေါ်เนี่ยจองได้နေဘူးဘာလဲလူတွေอ่ะဟိုအဖိုက်နိုင်ကုန်ဆိုတော့လာမှာจองလို့ပါလာကဲကဲကိုယ်ကြီးချိန်မကြီးပဲနေပဲရောက်ကုန်ပြီလေအဲ့လိုဟောပါဘွာဟောကပြန်မပြင်းဘူးမင်းတွေအောင်ကျွဲဖို့ เกมมากตัวโกมาเนี่ยเนาะเส้นนึงแม่ดีมาสิได้เนาะโกโกโหลมาอ่ะอ่ะตรงเป็ดแกจะซอยซาเบกดิเป็ดต้องยกอยู่เนาะโดนนี่ยกชุบดีเลยเปียเนาะเออโหบ่กว่าบ่าเลยมาบ่าโหบ่ามาต้มซาไม่ได้หรอกชุบเล้ตะคู่สิโหลจันน่ะบ่าโอ้ด้วยเฮ้ยเอานี่ อะไรเปล่าล่ะก็ไม่ลงเป้ามาเลยเปียเนาะเราก็จ่ายเปียจ้องเสียเนี่ยเอาซ้ําโกแท้ไปแล้วต่อไปมั้ยไฟเฟเวอร์ยาดีกว่าเฮ้ยเนี่ยบ้างบล็อกไข่ตัวแล้วสุเมเนี่ยเหลืออยู่บ่ล่ะบาเลยชมไฟเฟเวอร์ไฟบอลไฟบอลไฟซอสเส้นเนี่ยแหละเปลี่ยนไว้อยู่วินดีเนี่ยชิมมาอีอ่ะไอ้ตัวนี้ ต้องเนี่ยมันไหนเนี่ยวะธรรมะก็ส่องเนี่ยนายไงธรรมะนี่ไปตาตาเวโพดเนาะอ่าโลมาล่ะโซเลยเนี่ยเนี่ยเนี่ยไม่เอาเช็ดลงนี่ใช่มั้ยเนาะจ้องได้ดูจ้องเสียรู้เสียเลยงาไฉ่มาบาก็ส่องหน่อนี่ครับมึงไม่ซื้อหรอกไอ้ส่องไปบานี่มันไหนอ่ะเมนูเนี่ยเส้นชื่อเลยตะไหนกันลงปัดเปียวส่องเนี่ยลูกก็ธรรมะงาไอ้ลูกโอเคป่ะกูไม่ทีแล กูนาวินจะไปวินอยู่ที่ไกลเลยส่วนงาไอ้ลูกเปลี่ยนเสื้อไปอ่ะงาดูใจนี่ใช่อ่ะงางาเนี่ยบ่ไม่ใส่หรอกไอ้ซอสเนี่ยเปลี่ยนไปแล้ววินดีเลยใช่มั้ยงาเนี่ยอณีตาอีดาใบแม้ลูกงาลูกเนี่ยสะใส่งาไอ้ลูกหนูอ่ะอย่างงาตะเก้โหซ้ายออนเดนโหคุมมุโมเลยลูกเปลี่ยนขึ้นไปอ่ะเมนูก็ตะเก้เมลาดิคุมมุโมคุมมุโมหนูมาลาตะกอนโตเล่นเซ่เลยเนาะเมียก็ก็ไม่เซ่หูงาก็ไม่เซ่ ตัวเสียบ่มาละเวสิบ่กองแทบไปหมูเปียโหว่าเดี๋ยวบอกไม่ได้สิเนาะจอซ้อซาไปก็เดี๋ยวเราเลิกเลยตัวโหยาวละดิเนี่ยตัวเตียะได้ละดิเสียละไอ้เสียละโหเนี่ยเสียตัวเสียตัวว่ะ กูก็เย็นแล้วล่ะซาเบ้โทรมาอ๋อกูอ่ะเย็นมาอ๋อกูอ่ะคดีเราไปแล้วตัวไปโทรได้มั้ยลาออกน่ะกูอ่ะเออเตะโกดเอาไปได้ตัวดีกว่ากันเออโอเคป่ะเจ๊ดีกว่าเนาะ มายาดาบีเย้เอ้กาวดีเย้มาไอ้ด้วยผิดตาอีกแล้วเนาะเย้มาชิมายเนี่ยตะเกียรติอ่ะโอ้ยไปดิไอ้ด้วยมาแล้วเนาะเย้มาแล้วก็ไม่เหมือนกันนะจะได้เหมือนกันนะมาไอ้ด้วยมามาก็ได้เหมือนกันเนาะมาก็มีในนี้เลยเปียเนาะชิมาย เจ้าไม่ดูมาတော့အမှန်တော့စနက်မှာပြန်တော့စနက်မှာရှင်းမှတ်ရှိပါပဲရှင်မှတ်အဲဆရာလေးကိုပြောလို့ရတယ်ဒီအမေအဖေကိုပြောရလာတယ်လူတရားနဲ့တရားရင်းနှီးမှုသွားတယ်လေအခုကျွန်တော်မိမကိုညာတော့ညဲတဲ့အိတ်လိုရကြံတဲ့ကောင်မလေးကိုညဲတော့အိတ်လိုမှာမရလားဟာဒါမိမရလို့တော့ကျွန်တော်မိမကိုညာတဲ့ဟိုဟာအေးအေးကြံတဲ့ကောင်မလေးကိုအောင်သူလည်းမိမပဲအမေရတဲ့ရဟေးဟုတ်လေဒီကောင်လည်းဝေးဝါးပြန်ပြန်တော့အ
ကျောင်းမှာကျတော့ဟုတ်တယ်ဟုတ်တယ်ညင်နေတယ်ဒီညင်နေတယ်အခုနောက်ပိုင်းကျတော့ဟွာကျက်ပြန်နေစွန့်နေရတယ်တော့
ဆွေးနွေးတာမရှိဘူးဆိုင်ဘူးလို့ဒါကသူကချုပ်ကြောင်လဲရတယ်ဟုတ်အိတ်ပါဟုတ်အိတ်ပါဗျာနော်ဟုတ်အိတ်ပါကျောင်းတိုင်းရဲ့ကျောင်းပြန်နေရင်းနေနိုင်တလုံးမိသွားတယ်ဗျာနော်ဒီမိုင်းလူနိုင်တော့ပါလေပထမဆုံးဖြစ်နေတာအကဲဘောတော့ဝိုင်းကိပါနော်ဘာလဲကတော့ချုပ်ပိုင်းနေနော်ဒီကိပါနော်ဝဲစပကတော့ရှုံးတာလေဝဲကလာသမားတော့တော့တော့လှုပ်ရှုပ်စီနော်ဟုတ်ကဲ့ပါဟုတ်ပါတယ်ကျောင်းဆရာပွက်ရောက်လဲမသေးကြပါဘူးနော်ကိုစင်ကြီးရဲ့ပွက်ရောက်လဲမသေးကြတဲ့ကျောင်းဆရာတို့ပတန်တို့ကနော်ဒါကတော့တွေ့လားပွက်ရောက်လဲမသေးကြဘူးအိတ်ပွိုင်းမအိတ်ပွိုင်းမသူကခက်ယူတယ်ဒီမွတ်တချာဒီမွတ်တချာရေရွှေစောစားပြီပေါ့ဝိုင်းအိတ်ပါနော်ဝိုင်းအိတ်ပါဘကဆရာလေးကတော့တလုံးမင်းပါဗျာနော်ဘယ်သိမ်းမလားကြည့်မယ်ဗျာသိမ်းပါဦးဆရာလေးပါတဲ့အတွက်ဒီဖွဲကမသိမ်းသေးပါဘူးနော်ကြားကြီးကြားဦးဟုတ်ပါတယ်ဘယ်လိုလို့ခင်ဗျားကြီးလောက်တာဒီဘွဲနိုင်တယ်လေမင်းတို့ပြန်ပေးနေစေပွိုင်ပါခင်ဗျားကြီးဟုတ်လားဒီဘွဲနိုင်တယ်ပေးနေစေစိုးနေတာဟုတ်ပြီမအိုက်တာအိုက်တာပြေးသွားတယ်ဘာတုတ်တန်နေပြီနော်ရအိုက်တာပြေးသွားတယ်ဘာတုတ်တန်နေပြီဘာတုတ်နေဘာတော်လဲပွိုင်ပါဦးပြပွိုင်ပါပြေးသွားတယ်ဘာတုတ်တန်နေမတူဘူးလားဟမ်ဦးပြတို့ရပ်ပြရမလားအာဒီပါကလင်ကြီးကြရဲ့မြောင်လေးပါနေဒီကစားဖို့ပါနေဆုံးသွားတယ်နော်ဒီကတော့တပွဲတော့ရဲ့စပိနေပဲပွဲတော့အဆုံးတက်သွားပါနော်တို့ဘွဲချုံဘွဲနိုင်